ଭାଇ, ଇଟା ଧୋନି ଆଏ କି ଭୁଲ୍ ଭୁଲିଆର ରାଜପାଲ ୟାଦବ? कोच, आज विंजो में मेरा लूडो का मैच है, एनी टिप्स? ଆରୁ ସେ ଲୁଡୋର ଟିପ୍ସ ମାଗୁଛନ୍। କାଣା ଏବେ ହେଲିକପ୍ଟର ସଟ୍ ମାରିକରି ଡିସ୍‌କେ ଉଡ଼େଇ ଦେବେ କେଁ? MS। ରବି ଶାସ୍ତ୍ରୀକେ ଦେଖ, ଟ୍ରଫିକେ ଏନ୍ତା ଚିକ୍ ଚିକ୍ କରୁଛେ, ଯେନ୍ତା କି ନିଜର ଝାଲ୍ ଦେଇକରି ଧୁଇ ଦେଇଛେ। Ludo is just like cricket. वो कैसे? दोनों में लास्ट मिनट गेम बदल सकता है। करेक्ट। ଶାସ୍ତ୍ରୀ କହୁଛେ ଲାଷ୍ଟ ଟାଇମ୍ ଖେଲ୍‌କେ ବଦଲେଇ ଦେଇପାରେ। ଆରେ ବାବୁ, ଇଟା ଲୁଡୋ ଏ, ତୋର କମେଣ୍ଟ୍ରି ନି ସେ ଯେ ଯାହା ପାରଲେ ହେଟା କହିକରି ପଲାବୁ। दोनों में सिक्स मारने से अपोनेंट पे प्रेशर आ जाता है। ଲୁଡୋ ଥି ଛକ୍କା ମାରଲେ କାଣା ଚାପ୍ ଆସ୍‌ବା? ଭାଇ, ଯେତେବେଲେ ଲୁଡୋ ଥି ଛକ୍କା ପଡ଼ବା, ତୁଇ ଖୁସ୍ ହେବୁ ଯେ ଗୋଟିଟା ଘରୁ ବାହାରଲା। ପ୍ରେସର ତ ସେତେବେଲେ ଆସ୍‌ବା, ଯେତେବେଲେ ଗୋଟିଟା ଲାଲ୍ ହେବାର୍‌କେ ଥିବା ଆରୁ ପଛାଡୁ କିଏ ଆସିକରି ଟପ୍ କରି କାଟିଦେବା, ହେତ୍‌କେ କେନ୍ତା ହେବା? करेक्ट। दोनों में ड्रिंक्स ब्रेक होता है। ଆରେ ଶାସ୍ତ୍ରୀ ବାବୁ, ଲୁଡୋ ଖେଲବାର୍ ଟାଇମ୍‌କେ ଡ୍ରିଙ୍କ୍ସ ବ୍ରେକ୍ ଦରକାର କେଁ? ଭାଇ, ତାହାକେ ଖାଲି ଗୁଟେ ବାହାନା ଦରକାର। ୱାର୍ଲଡ କପ୍ ହଉ କି ମୋବାଇଲ ଗେମ୍, ବିନା ପେନ୍ ନେ ତାର୍ ଇଞ୍ଜିନ୍ ଷ୍ଟାର୍ଟ ନି ହୁଏ।